ହ୍ୟାଲୋ, ହାଇ, ନମସ୍କାର। Welcome back to my channel Sai Entertainment. ଆଉ କେନ୍ତା ଅଛ ସଭେ? ଆଶା କରୁଛେଁ ଭଲ୍ ନେ ଥିବେ। ଆମେ ବି ତ ଭଲ୍ ନେ ଅଛୁ। ଆଉ ଦେଖୁନ୍ ଦେଖୁନ୍ ରଜ ସରିଗଲା, ଏଖେନ୍ ସ୍କୁଲ ଖୁଲବାର୍ ଟାଇମ୍ ଆସ୍ଲା। ଛୁଆମାନଙ୍କର ଯେନ୍ତି ଖରା ହଉଛେ ଯେ କାଣା ସ୍କୁଲ ଫୁଲ ବି ଖୁଲବା କି ନି ଯେ କିଛି ଗ୍ୟାରେଣ୍ଟି ନାଇଁ ନା। ଆଉ ଯାଉନ୍ ଦେଖମା ଆଜି କାଣା କାଣା ସବୁ ହଉଛେ। ସାଇ ତ ଟିଉସନ୍ ଯାଇଛେ, ନୁହେ ଆସେ, ଏଖେନ୍ ଆସ୍ବା ଆଉ ଟିକେ ଗଲେ। ଆମ ବାବୁ ଆସ୍ଲା। କାହିଁ ଯାଇଥିଲୁ ବାବୁ? କେନ୍ତା ଖରା ହଉଛେ? ଟଫି, ଗାଧଲୁ? ଓଇ, ଗାଧଲୁ? କାଣା ଖାଇବୁ? ନି ଖାବୁ? ଭୁକେ ଥିବୁ? ତୁଇ ପରେ ନି ଖାଉ ଏଖେନ୍ କହିଲୁ। ତୁଇ ଏଖେନ୍ କହିଲୁ କି ନି କହ, ନି ଖାଏ। କେତେ ଝାଳ ଲୋ ମୁଣ୍ଟା। ଝାଳ କି ତେଲ? ଝାଳ ହେ। ଟଫି, ଏଇ। କୁଲର ଚଲାଲାନ। କାଇଁ ଗଲୁ ରେ? Birthday to you. କାହାର ବାର୍ଥଡେ ରେ କେକ୍ କାଟଲୁ ନ? ତୋର? ଆମେ ମନ ଲାଗଲେ ବାର୍ଥଡେ ଆମର। ବରଷକ ପାଞ୍ଚ ଥର ବାର୍ଥଡେ ପଡ଼ସି ଆମରଟା। ନାଇଁ ବାବୁ? କେନ୍ତା କାଟସୁ ବୋ? ତ କାକାକୁ ଖଣ୍ଡେ ଦେଇଦେ। ଖୋଲ, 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 ଖୋଲ। ଆରେ, ହେଇଗଲା। ହେଇଗଲା, 11:15 ନେ ମିଟିଂ ରଖଲା। ଏ ତ କାକାର ଛୁଟି କାଏଁ ବୋ? ନି ଯାଇ ଯେ ଡ୍ୟୁଟି? ହେଁ? ତୁମର ଛୁଟି କାଏଁ? ଆମରଟା ହେନ୍ତା ଡ୍ୟୁଟି, ଆମର ଘରେ ଶୋଇଥିଲେ ବି। ଓ, ତୁମେ ତ ଏଡ଼େ ପୁରା ଅଫିସର ରାକିନି, ଶୋଇଥିଲେ ଫେନ୍ ପଇସାଟା ପଡୁଥିବା। ଖା। କାଏଁ ଡାକୁଛ ତାକେ ମଗେଇ ଦେବାନି ଗୁଟେ? ଚାକରି କରିକିନା ବି ଏନ୍ତି ଆଜକାଲ ଲୋକରା ଲୋଭିଆ ଯେ। 350 ଟଙ୍କା ହେଇଯିବ। ଇଏ କାଣା ଟ୍ରେଣ୍ଡ? ସବୁନୁ ଯେନ୍ଟା ଦାମକିଆ ହେଟା ମଗାବୁ ବାବୁ, ହେଁ? ନାଇଁ। ନା ହେଲେ ନାଇଁ, ବେଡ଼ା ଛୁଆ ଟିକେ କେନ୍ତି? ନାଇଁ ବୋଲସି। ଟ୍ରେଣ୍ଡ ଦରକାର। ଟ୍ରେଣ୍ଡ ଦରକାର। ଟ୍ରେଣ୍ଡ ତେ ମଗେଇ ଦିଅ, ସେ ଟ୍ରେଣ୍ଡ ନେ ପଢ଼ିଯିବା ଆଜକାଲ। ସେ ତାକେ ଦେଖ ଟିକେ। ଟଫିକେ ଦେଖ ଟିକେ। ତୁମେ ଏରା ଇନେ ଅଛ ଯେ ସେ ପୁରା ଇନକା ଆଇବାର ଲାଗି କେନ୍ତା ହଉଛେ ଦେଖ, ଦେଖ ଟିକେ ରକମ ତାର। ଦେଖ, ଦେଖ। ଆ, ଆ। ଆ ଦେ, ଆମେ କେକ୍ ଖାଉଛୁଁ, ଦେଖିଆ। ଆ ଦେ, କେକ୍ ଖାଉଛୁଁ। ତୁଇ ଥା, ହେନେ ଥା। ଆ। ଆ। ଟଫି। ଆ। ଦେଖ, ଏ ଦୁଇଟାକେ ଦେଖ। ଆଜି ଛୁଟି ନେଇଛ କି କେନ୍ତା? କି ଛୁଟି ଅଛେ ତୁମର ଆଜ୍? କି ତୁମେ ପଠାଣ ଆଜି? ହେଁ? ପଠାଣ ମାନଙ୍କର ପରବ ଆଜ୍ କାଏଁ? ହେଥିର୍ ଲାଗି ଛୁଟି ନେଇଛ କାଏଁ? ଇଦ୍ ମୁବାରକ ଆଜି। ଓହୋ। ଓହୋ। ଆଚ୍ଛା, ଆଚ୍ଛା। ଆମେ ଆଉ ଜାଣିଥିଲୁ, ଆମର ଘରୁ ଭାଗ ହେନ୍ତା ହେଲେ ତୁମେ ପଠାଣ ବେଲେ। ଆମର ଘରେ କାଏଁ ରହେବ? କାହିଁ ବାହାରଲ ଗୋ ଏଖେନ୍? ହେଁ? ବୁଲି ଯାଉଛ? ସକାଳୁ ଶୋଇଲ, ଶୋଇଲ, ଏଖେନ୍ ଡ୍ୟୁଟି ଯାଉଛ, ତମକୁ ଲାଜ ନାଇଁ ଲାଗବାର୍? 12 ବଜେ ଡ୍ୟୁଟି ଯିସନ୍। କାଣା? କେତେ ଚାର୍ଜର ଲୋ ବୁଆ, କେତେ ମୋବାଇଲ ରଖିଛ ରେ? ପାଞ୍ଚଟା। ଆଇଫୋନ୍ ଗୁଟେ, ଆଉ ଗୁଟେ କାଏଁଟା କି ତୁମର ମୋବାଇଲ? ଓପୋ। ଓପୋ ଗୁଟେ, ଆଉ ହେତ୍କି ନ? ପାଞ୍ଚଟା ପରେ ଚାର୍ଜର। ଓ, ଆଉ ଗୁଟେ ସ୍ମାର୍ଟ ୱାଚ୍ ନା? ଘଡ଼ିର ଗୁଟେ, ଇୟରଫୋନର ଗୁଟେ। ଇୟରଫୋନର ଗୁଟେ। ଚାରିଟା ଚାର୍ଜର। ଆଚ୍ଛା, ଆଚ୍ଛା। ଏଟା କାହିଁ ଯିବ, ପ୍ୟାକିଂ କଲନ ସବୁ? ତମକେ ଖରାଥି ଏତେ ଭଲ୍ ଲାଗୁଛେ? ହିମାଚଲ ପ୍ରଦେଶ ଯିବି ବରଫ। ଓ ହୋ ହୋ। ବାବୁ ତ ଖେଳବା ଆଉ ତୁମର ସେ ଫୋନ୍ ପେ କାର୍ଡଟାକୁ ଆନବା ଆଉ, ଏ ମା, ଏଇଠି ଫୋନ୍ ପେ କରିଦିଅ ବୋଲସି, ଜାଣିଛ ତ। ଇ ଶୁଇବ, ଶୁଇବ, 12 ବଜେ ଅଫିସ ଯିବ କାଏଁ? ଆମରଟା ଏନ୍ତା ଏ। ଆମର ଏନ୍ତା କିଛି ଟାଇମ୍ ଟେବୁଲ୍ ନାଇଁ। ଫାଇନାଲି ମୋର୍ ସବୁ କାମ୍ ସାରଲି ଏଖେନ୍। ଆଉ ଦେଖଲ ତ କୁନୁକେ ଏଖେନ୍ ଶୋଇଲା, ଆଉ 12 ବଜେ ଯାଇଛେ ଡ୍ୟୁଟି। ଆଉ ବାବୁ ବି ଗାଧି ସାରଲାନ ଆମର୍ ସାଇ। ଟଫିକେ ଦେଖ କେନ୍ତା ଶୁଇଛେ ଆସିକିନା କୁଲର୍ ନେ। ଭିତରେ ପୁରା ମହାରାଜା। ତା କୁଲର୍ ଚାଲିଛେ ଆଉ ସେ ଏନେ ଶୁଇଛେ। ଭାତ ଖାଇବୁ କେଁ? ହେଁ? ଏ ବାବୁ, ଭାତ ଖାଇବୁ? କେତେବେଲେ ଖାଇବୁ? ପଛେ ଖାଇବୁ? କେତେ ବାଜିଲାନ ବାବୁ? ହେଁ? କେତେ ବାଜିଲାନ? କେତେ? 4 ବାଜିଲାନ। 3:59। ଯାଅ, ଦେଖ କୁମ୍ଭକର୍ଣ୍ଣକେ କେନ୍ତା ଶୋଇଛେ ଦେଖ। ଗୁଙ୍ଗୁରି ମାରୁଛେ ବୋ। ଏଟା ଆମର୍ ବାବୁ ଲାଗି ନୁଡଲ୍ସ ଟିକେ ବନେଇ ଦଉଛେଁ, ଉଠଲାନ ଶୋଇକିନା। ଟଫିକେ ଦେଖ, ଗରମରେ ବାହାରବାର୍ ନି ବାହାରକେ। ଏଇ ଛୁଆକେ ଦେଖ, ଶୋଇକିନା ଉଠଲାନ। କାଣା ଖାଇବୁ ବାବୁ? ମ୍ୟାଗି। ନୁଡଲ୍ସ ଖାଇବା ପରେ, ନୁଡଲ୍ସ। ସାରୁ କାଏଁ ଖାଇତି? ହେଁ? ହେ ସାରୁ ଖାଇ? ହେଲେ ପାଏନ୍ଟା ପିଇଲା, ଖାଉଛେ କେନ ସେ ଆଉ। ଚଲ୍ ବାହାରକେ ଚଲ୍, ବେଲ ବୁଲଲାନ। ବାହାରକେ ଚଲ୍, 6 ବାଜଲାନ। ଦେଖୁନ୍ ଇ ଛୁଆକେ, ପାଏନ୍ ଖାଲି ପିଉଛେ, ଖାଇବାର୍ ତ ନାନି। ଟଫି, ଓଏ। ଦେଖ, ସେ ଚଢ଼େଇ କେନେ ଅଛେ, ଦେଖ, ହେନେ। ଦେଖ, ପୁରା ଟିପିନେ ଅଛେ। କାଇଁ ଢୁକି ଗଲା ଭିତରକେ? ଏଠି ଘର ବନଉଛି। ଆ ଦେଖମା, ବେଲ୍ ଗଛ ଟିପିନେ ଅଛେ। ପଥର ଗୁଟେ ମାର, ପଥର ଗୁଟେ ମାର ରେ। ଏ ବାବୁ, ଆସ୍। ଦେଖ, ଡାକଲେ ଫେର୍ ନି ଶୁନବାର୍ ଇ ଛୁଆଟା, ଏତେ ଉତ୍ପାତିଆଟେ। ବାବୁ, ଆସ୍। ତତେ ଡାକଲେ ନି ଶୁଣବାର୍ ନି କେଁ? କାଏଁ ଟ୍ରେନିଂ ନୁ ଯାଉଛୁ ତୁଇ? ଚାକରି କରି ଯିବୁ କାଏଁ? ବାଜବା ତନ୍ନେ ବେଲେ ଜାନବୁ, ଠିକ୍ ସାଇଜ୍ ହେଇଯିବୁ, ବୁଝଲୁ? ବାଜଲେ କେନ୍ତା ହେବା ତନ୍ନେ? ମୁଇଁ ନିଞ୍ଜା ସୁରିକେନ୍ ଟ୍ରେନିଂ ନଉଛେ। କାଏଲ୍ ନୁ ସ୍କୁଲ ଖୁଲବା ଯେ ମଜା ବାହାରବାର। କାଏଲ୍ ସ୍କୁଲ ଛୁଟି ଅଛେ ଗୋ? ତତେ ସବୁଦିନେ ଛୁଟି ଥିତା ନି କେଁ? ଆ ପଲେଇ ଆ।